କୋଉଠି ପାଣି ଛାଡ଼ିନି। पानी आएगा ये आने पर लेकिन लोग काम होगा এটা କ'ଣ ବେସର? भेंडी माछ बेसर ଭେଣ୍ଡି ମାଛ ବେସର ଚୁନା ମାଛକୁ ଭେଣ୍ଡି ଭେଣ୍ଡିଟାକୁ ଛାଣା ହେଇଛି। नहीं मजा आएगी भेंडी माछ बेसर ଏଠି ହବନି ତ हलदी हम ना टे पकई ଅଦକିଆ ଭଳିଆ हेतर खुंडा आंबुल टी नले हम बाग पानी दे हो ना तो ସେତିକି ହବ ଆଉ ଟିକେ ଦେଇଦେବା ପାଣି ନହେଲେ। दे देला हो ना भेंडी माछ बेसर ଏବେ ଭେଣ୍ଡି ମାଛ ବେସର ହେଲାଣି ଆମର ଏବେ ଗୁଗୁନି ବାବା ରାନ୍ଧୁଛନ୍ତି ଆମର ରୋଷେଇ କରୁଛନ୍ତି ଆଉ ଯଦି ଖାଇବାକୁ ତૈୟାର हो देखि टिके लुण देखिलो माछ बेसर ହଁ बड़ा टेस्ट खाऊ न दी जण जाक खाई करू ना खानो देखो केने कोन ଆମର ମାଛ ଭଜା ବହୁତ ଟେଷ୍ଟ ଯିଏ ବି ଖାଇବ ହାତ ଟିକା ଆପଣ ବି ଚାଖ ଚାଖିବ ଯଦି ହଁ କେମିତି ଅଛି? ବଢିଆ कहनु बोले भेंडी माछ बेसर बढ़िया टेस्ट ବଢିଆ ବଢିଆ ଟେଷ୍ଟ ଭେଣ୍ଡି ମାଛ ବଢିଆ ଟେଷ୍ଟ बेसर ବେସର ବଢିଆ ଟେଷ୍ଟ एटा तो वीडियो रे छलवा गुबरे